ສະບາຍດີທຸກຄົນ ກິດຈະວັດປະຈຳວັນ. ແຕ່ກ່ອນຕື່ນຕີ 5 ເຄິ່ງ ດຽວນີ້ປັບມາ 6 ໂມງ. ພໍດີມັນຕື່ນຕີ 5 ໂມງແລ້ວ ໂອ້ ຄືວ່າຢາກນອນ ນອນອີກ 6 ໂມງ. ແຕ່ວ່າຄັນ 6 ໂມງບໍ່ຕື່ນນີ້ຄືບໍ່ທັນລະໄດ໋. ຊິມາຕື່ນ 6 ໂມງເຄິ່ງນີ້ເປັນໄປບໍ່ໄດ້ເນາະ ເພາະວ່າຊົ່ວຊິໜຶ້ງເຂົ້າ ຊົ່ວຊິແຕ່ງກິນໃຫ້ລູກ ຊົ່ວຊິເອົາລູກກິນເຂົ້າຊີ້ນະ. ມັນຍາກທີ່ລູກກິນເຂົ້ານີ້ແຫຼະ ກິນເຂົ້າເຊົ້ານີ້ແຫຼະ. ຕອນບໍ່ໄດ້ໄປສົ່ງລູກໄດ້ຈັກໂມງ? ຖ້າເປັນວັນເສົາວັນອາທິດ 6 ໂມງເຄິ່ງ. ຕື່ນສວຍກວ່ານີ້ກໍບໍ່ໄດ້ ລູກຄ້າມັນນຳເນາະທຸກຄົນເນາະ. ແຕ່ວ່າ ເທົ່າໃດນີ້? 10 ພັນ. ໂອເຄເນາະ. ຝົນຕົກທຸກຄົນ. ມື້ນີ້ຫວັງວ່າຊິໄດ້ດຳນາແລ້ວທຸກຄົນເດີ ບໍ່ແມ່ນ ຝົນຕົກເອົາແທ້ວ່າ ຖ້າເບິ່ງນຳກັນຊິໄດ້ດຳນາບໍ່? ມື້ໃດອ້າຍກິດອ້າຍເມກມາ? ຊິຂີ່ລົດຈັກມານີ້ນະ ລອດຢູ່ບໍ່ນໍ? ບໍ່ລອດ ລົມເຂົາເບິ່ງກ່ອນ ເຂົາຂີ່ມາບັດກັບສົ່ງເຂົາມາ. ກັບຕ້ອງກັບວັນເສົາອາທິດເດ້. ອັນນີ້ກໍເອົາແມ່ ເອົາແມ່. ເອົາເທົ່າໃດ? ເອົາ 10 ພັນຫວາ? ສາມໜ່ວຍ 9 ພັນ. ອັນຂະໜົມອົມ ຂະໜົມອັນນັ້ນນະ ຂະໜົມອົມ ອັນເປັນຖົງ ເປັນຖົງ 2 ພັນ. ເອີ ໂຕນີ້ ໂຕອັນລຸ່ມ. ເອີ ເອີ ໂອເຄ ຂອບໃຈ. ກິນເຂົ້າກ່ອນ ກິນເຂົ້າແລ້ວຊິລະເອົາຖ້ວຍບ່ວງໄປລ້າງ ແລ້ວກະມ້ຽນເຮືອນເດ້. ມື້ນີ້ແມ່ຈັນມາ ງານຫົກ ຖືກແມ່ຈັນຮ້າຍເດ້ທຸກຄົນ. ເຈົ້າ. ເອົາຢູ່ໃສລະ? ນີ້ ນີ້ ໄອ້ເກດໄປເສັງລະ? ເສັງວັນນີ້. ເສັງຈັກໂມງ? 10 ໂມງ. ຊິມາເດ້ ຂີ່ລົດຈັກມາ ຫຼືວ່າມາລົດຄິວ? ຮະ? ຂີ່ ມໍເຕີໄຊ ຫຼືລົດຄິວ? ລົດມໍເຕີໄຊ. ໄຫວໄໝ? ຝົນຕົກນະພີ່. ຖ້າໄມ່ໄຫວກໍນັ່ງລົດປະຈຳທາງມາ ແລ້ວອູກັບຕົວຍຄ່ອຍໄປສົ່ງທີ່ວຽງຈັນ. ຝົນຕົກເຫລອ? ຕົກ. ພຸ້ນບໍ່ຕົກກໍບອກ. ມີຂອງເຍີະດິ. ຂອງເຍີະ ບໍ່ຂີ່ລົດຄິວມາແຮ່ງສະດວກ. ຂີ່ລົດຄິວມາເອີຍ ບັດກັບຊິໄປສົ່ງ. ບໍ່ລອດຕິ ລົດຈັກຄົນນີ້. ຄັນມີແລັກທ້າຍບໍ່ວ່າດອກ. ໂອ້ ມື້ນີ້ຖືວ່າຕົກແຮງຢູ່. ພໍດີເລີຍ ພີ່ເມກມາຈະໄດ້ດຳນາ. ດຳນາ. ໃຊ່ ພາພີ່ເມກ ພາພີ່ເມກໄປດຳນາ. ກິນເຂົ້າກັນຢູ່ເຫລອ? ກຳລັງ ເຄື່ອງຫຼາຍໜູ. ນີ້ອັນໃດນີ້ ກະຕິກກະຊິເອົາມາໃຊ່ບໍ່? ເອງຈະມາວຽງເຫລອ? ເອງຈະມາວຽງເຫລອ? ກໍບໍ່ໄດ້ມີແຜນຊິໄປ ຄັນວ່າຊິໃຫ້ໄປສົ່ງກໍໄປສົ່ງໄດ້ ແຕ່ວ່າໄປຮັບນີ້ຂີ້ຄ້ານໄປ. ຕົງນີ້ມັນກໍຕົກ ແຕ່ວ່າມັນກໍໄມ່ໄດ້ຕົກເຍີະ ມັນກໍຕົກປອຍໆ. ຊ່ວງນີ້ມັນອາດຈະຕົກເລື້ອຍໆ ຊ່ວງນີ້ມັນອາດຈະຕົກເລື້ອຍໆ. ມານະມີໄດ້ຫວ່ານແຫ ໂອ້ ສຸດຍອດເລີຍຫວ່ານແຫນະ. ຊ່ວງນີ້ໄປ ຊ່ວງນີ້ໄປແລ້ວມັນ ເຕີມອີກນີ້ ຕອນແລກໃສ່ນີ້ເສັດແລ້ວ ນີ້ ຊື້ມາໄມ່ພໍ ຕີນມັນນະ. ຢາກລ້າງຖ້ວຍຢູ່ນີ້ເນາະ ຄ້ານຂົນອອກໄປນອກ. ຫວ່ານແຫສຸດຍອດແຫຼະຊ່ວງນີ້ນະ. ໂຕເອີຍ. ໂອເຄ ເອົາ ຈັ່ງວ່າກັນ ໃຫ້ໄອ້ເກດເສັດແລ້ວກ່ອນ ເປັນຈັ່ງໃດໂທມາ. ເອີ ໂອເຄ ຄຸຍເບິດເນາະ ອາບນ້ຳເຕັມໆ ເບິ່ງສອບຢູ່. ເຄ ໂອເຄ. ມາເດີທຸກຄົນນີ້ ເອົາແຊບໆ ອ້າຍເມກກັບອ້າຍເກດຊິມາ. ເອົາ ໄຂ່ມັນໜ່ວຍໜຶ່ງ ມີຈັກໜ່ວຍ? ສອງ. ສອງໜ່ວຍ 10 ພັນ. ກໍບໍ່ກິນຂົ້ວໝາກແຕງ. ເອີ ເຈົ້າກິນ. ແມ່ນບໍ່? ອະລ່ອຍ. ເຮັດຂອງຢູ່ຂອງກິນໃຫ້ລູກກໍບໍ່ຍາກດອກ ຍາກອັນໄລ່ປ້ອນເຂົ້າອອໂຕ້ໃຫ້ມັນອີ່ມຫັ້ນນະ. ເລັບມືເຂົາກໍງາມໆ. ຫຶ? ອັນໃດວະ? ເລັບມືເຂົາຍັງງາມໆຢູ່. ປ້າທຸກຄົນ ຈະຍົວນ້ຳໜັກລົງ. ກິນເຂົ້າກໍຂຶ້ນພຸ້ນ. ສັ່ງຕອນເຊົ້າເນາະ. ອະລ່ອຍ ແຊບ. ແຕ່ຄັນຂ້ອຍຄຸມອາຫານໄດ້ ມື້ອື່ນລົງໄງ. ວ່າ ອ່ະ ທຸກຄົນ ດຽວຊິໄປຊອກລ້າງຖ້ວຍກ່ອນ ເຮັດວຽກເຮືອນໄດ້ບັດນີ້. ອ່ະ ນີ້ໄກໆເດ້. ລ້ຽງໄກ່ກ້ອງວົງຈອນໄດ້. ເປຍ. ເອົາ ນີ້ເງິນຫຍັງນີ້? ເງິນຂາຍຜັກແມ່ ຂາຍສາລີ. ເອົາ ແມ່ນຜູ້ໃດໄດ້ຊິມອບເງິນອັນນີ້ໃຫ້ ຊິມອບເງິນລາງວັນໃຫ້. ເປຍຫວຍ ຂອງໄອ້ເລ່ ຂອງເສຍເລ່. ເອີ ເອີ ໄວກວ່າໝູ່ຊ້ຳ. ສິບ ສອງ ສາມ ໂອເຄ ຄົບຕາມຈຳນວນ. ອ້າວ ແມ່ນຜູ້ໃດໂຊກດີເນາະ ມື້ນີ້ຊິມອບເງິນໃຫ້ 1,350,000 ເນາະ ແລ້ວກໍອີກຄວາມທີ່ສະປອນເຊີໃຫ້ອີກເທົ່າໃດ? ເປີດເອົາປະຕູນີ້ຂຶ້ນເທົ່າໃດດູ. ສະປອນເຊີເທົ່າໃດ? 3 ລ້ານປາຍຕົວະ. ເອີ ເອົາປະຕູນີ້ຂຶ້ນເທົ່າໃດ? ເອົາ ອີແມ່ ເອົາ ຂ້ອຍຂຽນໃສ່ມືນີ້ແລ້ວຂ້ອຍນະ. ມາ. ເອົາເດີ ເບິ່ງ. ໂອ້ ເວລາເທົ່າໃດ? ເປີດເລີຍເວລາ. ເອົາເດີ 15,000 ແມ່ວ່າເນາະ. ອີແມ່ເຈົ້າກໍຢາກໄດ້. ອີແມ່ເຈົ້າກໍຢາກໄດ້ແທ້ຄືກັນ. ຮອບໜ້ານີ້ເອົາ ແສນໜຶ່ງກໍອ່ານລະເນາະ ແລ້ວມັນນ້ອຍຄົນ. ຕອນນັ້ນຂ້ອຍກໍຍັງເຊີແສນກັບ 40,000 ໄດ້ເຮງເດ້ນີ້. ແມ່ເຊີເຮົາມັນໄດ້ເດີວ່າຊັ້ນ. ຈົດລົງໄປເຕີຍ ຈົດລົງກຸ່ມໄໝ. ເປຍຫວຍທຸກຄົນ ທຸກໆວັນທີ 1 ຕ້ອງເປຍເດ້. ບອກບັກເຕີສົ່ງອັນ QR ລົງ. ເດືອນໜ້າກໍມີແຕ່ຂ້ອຍກັບອາຈານ. ເອີ ໂຕຍຖ່າຍອັນ QR ອັນນະໄພລົງກຸ່ມແມ. ເດືອນ 7 ເດ້ມາເດືອນນີ້ເນາະ. ເອົາລົງແມ ເອົາລົງກຸ່ມເລີຍ. ບໍ່ນະ ເອົາຖ່າຍ QR ນະນີ້. ຈັກເຟສບັກເຕີແມ່ນຜູ້ໃດຮູ້. ບຸນຄຳ ພົມມະຈັນເດ້. ກໍຖືກເດ້ ບົວຄຳຕິ. ຢູ່ບົວຄຳ. ອ່ະ ກໍບໍ່ຖືກ. ຝົນຕົກເອົາແທ້ວ່າ ທຸກຄົນ. ຝົນຕົກຕັ້ງແຕ່ກາງຄືນພຸ້ນນະມາ ຍັງບໍ່ເຊົາຕົກເນາະທຸກຄົນເນາະ. ນ້ຳຫ້ວຍກໍມີໄດ໋ທຸກຄົນນີ້. ບັນຍາກາດເລີ່ມຂຽວແລ້ວທຸກຄົນເນາະ. ພໍດີງາມ ເບິ່ງແມ ໝອກກຳລັງໄຫຼຜ່ານ. ພຸ້ນນະ ເທົ່າໃດ ເອົາເທົ່ານີ້ຫວາ 6,000 ພໍດີ 10,000. ເອົາບ່ວງເຈາະລູກ ເອົາບ່ວງເຈາະເອົາ. ແມ່ເອົານີ້ໄປເຮີ້ ບາດມັນນັ້ນ ເອົາບ່ວງເຈາະເດີ ພໍດີ 10,000. ຂອບໃຈ. ເອີ ແມ່ມຶງເອົາເງິນໃຫ້ໄວ້ກູ 3,000 ເດີ. ກາຍງົບຕະຫຼອດເນາະ. ລູກຄ້າມາຊື້ເຄື່ອງຢູ່ຮ້ານ ໄດ້ຂາຍປົກກະຕິທຸກຄົນ. ພໍດີມື້ນີ້ຝົນຕົກ ອູ້ກະຕື່ນນອນມາເຮັດຂອງຢູ່ຂອງກິນອີ່ຫຍັງໃຫ້ອໍໂຕ້ ແລ້ວກະຊິໄປສົ່ງອໍໂຕ້ມາແຕ່ໂຮງຮຽນ. ເມື່ອກີ້ກິນເຂົ້າແລ້ວກະລ້າງຖ້ວຍ ເຮັດວຽກເຮືອນວຽກຊານ ເຮັດກວາດຮ້ານແຫຼະທຸກຄົນ ກ່ອນຊິແລ້ວແມ່ນງ່າຍເນາະ ບໍ່ໄດ້ຖ່າຍໃຫ້ເບິ່ງ ມັນຮົກໂພດ. ເມື່ອຄືນນີ້ກະມາໄລ່ຍອດ ນ້ອງອູ້ຈະເຮັດບັນຊີແນວນີ້ທຸກມື້ທຸກຄົນເດີ. ຄິດຢູ່ ຄິດວ່າຖ້າມີເງິນຊິຊື້ໄອແພັດຈັກໜ່ວຍ ມາໄວ້ເຮັດວຽກ ມາໄວ້ເຮັດບັນຊີແບບນີ້ຫັ້ນນະທຸກຄົນ. ແຕ່ວ່າອັນນີ້ນ້ອງອູ້ໃຊ້ເປັນປຶ້ມຈົດກ່ອນເນາະທຸກຄົນເນາະ. ອັນນີ້ນະຈະເປັນລາຍຮັບ ອັນນີ້ຈະເປັນລາຍຮັບຂອງຍອດຂາຍແຕ່ລະມື້ທີ່ຂາຍໄດ້ ມີທັງເງິນສົດແລ້ວກະເງິນໂອນທີ່ນ້ອງອູ້ຂຽນໄວ້ຫັ້ນນະ. ນ້ອງອູ້ເປີດຮ້ານມານີ້ກະເດືອນ 8 ນີ້ກະໄດ້ປີໜຶ່ງແລ້ວເນາະທຸກຄົນເນາະ ເປີດຂາຍແທ້ໆນະ. ເດືອນ 8 ນີ້ກະໄດ້ 1 ປີລະ. ແລ້ວກະມື້ວານນີ້ມາຄິດໄລ່ກຳໄລ 15% ທີ່ຫັກແຕ່ລະມື້ຫັ້ນ ວ່ານ້ອງອູ້ໄດ້ເງິນເທົ່າໃດ. ອັນທີ່ນ້ອງອູ້ມາເວົ້ານີ້ບໍ່ແມ່ນວ່ານ້ອງອູ້ມາອວດເງິນ ຫຼືວ່າອີ່ຫຍັງເດີ. ນ້ອງອູ້ແບບແຄ່ມາໃຫ້ເບິ່ງວ່າ ຢູ່ໃນໝູ່ບ້ານຂອງນ້ອງອູ້ນີ້ ນ້ອງອູ້ຂາຍເຄື່ອງຢູ່ໃນໝູ່ບ້ານເນາະ ເປັນໝູ່ບ້ານນ້ອຍໆ ມີປະມານ 67 ຫຼັງຄາເຮືອນ 67 ຫຼັງຄາເຮືອນ. ແລ້ວບັດນີ້ລະ ແລ້ວກະຊິມີຄົນທ່ຽວທາງໄປໆມາໆແດ່ຊື້ເຄື່ອງຫັ້ນນະ ວ່າຍອດຂາຍເດືອນໜຶ່ງຫັ້ນນະ ນ້ອງອູ້ໄດ້ຍອດຂາຍເດືອນເທົ່າໃດຊີ້ຫັ້ນເນາະ. ດຽວນ້ອງອູ້ຈະມາຄູນໃຫ້ເບິ່ງເດີທຸກຄົນເດີ. ນ້ອງອູ້ຍອດຂາຍນີ້ຈະເປັນຍອດຂາຍທັງຍອດເງິນສົດ ແລ້ວກະຍອດເງິນໂອນເນາະ. ສ່ວນ ແລ້ວກະເງິນທີ່ນ້ອງອູ້ຫັກນີ້ຈະແມ່ນຫັກອອກຈາກ 15% ຂອງຍອດຂາຍທຸກມື້. ນ້ອງອູ້ຫັກອອກ 15% ເດືອນ 6 ນີ້ນ້ອງອູ້ໄດ້ 18,712,000. ຍອດຂາຍໄດ້ຢູ່ 124,746,000 746,000. ແລ້ວນ້ອງອູ້ຊິມາຫານເປັນເງິນບາດໃຫ້ເບິ່ງເດີວ່ານ້ອງອູ້ຍອດຂາຍດຽວນີ້ນ້ອງອູ້ໄດ້ຈັກໝື່ນເນາະ. ຫານ 670 ຊະເນາະ. ຍອດຂາຍເດືອນນີ້ນ້ອງອູ້ໄດ້ຢູ່ ເທົ່າໃດວະອັນນີ້ ໄດ້ຢູ່ 186,188 ບາດທຸກຄົນ. ປະມານນີ້ແຫຼະທຸກຄົນ ຍອດຂາຍໄດ໋ ອັນນີ້ເປັນຍອດຂາຍລວມກັນ 1 ເດືອນຫັ້ນນະ ວ່ານ້ອງອູ້ຂາຍໄດ້ປະມານສ່ຳນີ້. ແຕ່ນ້ອງອູ້ຄິດວ່າອາດຈະໄດ້ຂາຍໄດ້ຫຼາຍກວ່ານີ້ ເພາະວ່າເວລານ້ອງອູ້ນັບເງິນຫັ້ນ ພວກເງິນໃບນ້ອຍໆຫັ້ນ ນ້ອງອູ້ຈະບໍ່ນັບເນາະ ນ້ອງອູ້ຈະນັບເອົາແຕ່ເງິນໃບໃຫຍ່ໆຊີ້ຫັ້ນນະ. ເງິນແບບເງິນໃບລະພັນ 2,000 ຈັ່ງຊີ້ ນ້ອງອູ້ກໍຊິແບບເກັບໄວ້ເລີຍ ຈະບໍ່ນັບຊີ້ນະ. ນ້ອງອູ້ຈະນັບເອົາແຕ່ໃບ 5,000 10,000 ໃບ 20,000 ໃບ 50 ໃບ 100,000 ກີບຊີ້ຫັ້ນນະ ມານັບເປັນອັນລາຍຮັບຫັ້ນນະ. ສ່ວນໃບນ້ອຍໆ ນ້ອງອູ້ກໍຈະບໍ່ໄດ້ນັບ ນ້ອງອູ້ກໍຈະເອົາໄປທ້ອນໄວ້ ແລ້ວກໍໄປຊື້ຂອງມາຂາຍອີກຊີ້ຫັ້ນນະທຸກຄົນ. ນ້ອງອູ້ຈະເຮັດແບບນີ້. ແລ້ວກະຖາມວ່າຕັ້ງແຕ່ເປີດຮ້ານມານີ້ ຕັ້ງແຕ່ລົງທຶນງວດແລກອະ ນ້ອງອູ້ໄດ້ລົງທຶນຕໍ່ອີກບໍ່? ກໍຄືບໍ່ໄດ້ລົງທຶນຕໍ່ອີກເດີທຸກຄົນເດີ. ຄືຕອນຊ່ວງນ້ອງອູ້ລົງທຶນງວດແລກຫັ້ນ 100,000 ບາດເນາະ, ຫຼັງຈາກນັ້ນມານ້ອງອູ້ກໍມາລົງທຶນອີກປະມານ 30-40 ລ້ານນີ້ແຫຼະ ເອົາເຄື່ອງລົງໜັກໆຫັ້ນຢູ່ສອງເທື່ອ ແບບຫຼາຍໆບາດດຽວຫັ້ນນະ ສອງເທື່ອ. ຫຼັງຈາກນັ້ນທີ່ນ້ອງອູ້ໄດ້ຂາຍ ນ້ອງອູ້ກໍໝູນບາດນັ້ນນະ ເອົາເງິນທີ່ໄດ້ຂາຍເຄື່ອງມານະ ໝູນໆໆໆ ແລ້ວກະນ້ອງອູ້ຈະແຍກອອກຊັດເຈນແຫຼະເນາະ ວ່າອັນນີ້ຈະເປັນເງິນທີ່ສາມາດໃຊ້ໄດ້ຢູ່ໃນບັນຊີ ຕົວນີ້ຈະເປັນເງິນທີ່ເອົາໄວ້ຊື້ຂອງໂດຍສະເພາະ ຈະບໍ່ສາມາດເອົາໄປຈ່າຍອີ່ຫຍັງໄດ້ຊີ້ນະ. ນ້ອງອູ້ຈະເຮັດແບບນີ້ເລີຍ ແລ້ວກໍເລີຍວ່າ ກໍໝູນຮ້ານໄປໆມາໆ. ບາງຄົນວ່າ ຂອງຮ້ານນ້ອງອູ້ຢາກນ້ອຍລົງເນາະ ແບບນະ ແມ່ນ ເພາະວ່ານ້ອງອູ້ຈະ ໃນຊ່ວງນັ້ນນ້ອງອູເອົາເຄື່ອງເຂົ້າມາຫຼາຍ ຈົນເຮັດໃຫ້ແບບເຮົາຮູ້ຫັ້ນນະວ່າເຄື່ອງໂຕໃດມັນໄດ້ຂາຍ ເຄື່ອງໂຕໃດບໍ່ໄດ້ຂາຍ. ເຄີຍເອົາມາຫຼາຍ ຕອນນັ້ນເປັນ 10 ແກັດ ແລ້ວບັດນີ້ລະເປັນ 10 ແກັດ ເປັນ 10 ອັນ ລັງອັນນີ້ ແລ້ວບັດນີ້ລະມັນບໍ່ໄດ້ຂາຍດີ ແລ້ວມັນອັ່ງທຶນຫັ້ນນະ ມັນບໍ່ໄດ້ຂາຍດີ ມັນອັ່ງທຶນ ກໍເລີຍວ່າບໍ່ໄດ້ເອົາມາໂຕນັ້ນ. ສ່ວນຄັນເອົາມາກໍຊິເອົາມາປະມານລັງໜຶ່ງສອງລັງ ໃຫ້ມັນຂາຍອອກງ່າຍໆ ແລ້ວກໍໝົດໄປ ແລ້ວກໍໄປຊື້ໃໝ່ ຊື້ໃໝ່ມາ ຊື້ໃໝ່ ຊື້ໄປຊື້ມາຊີ້ນະ. ນ້ອງອູຈະເຮັດແບບນີ້ຫຼາຍກວ່າເນາະທຸກຄົນເນາະ. ຕອນນີ້ຫັ້ນກະວາງແຜນກັບຕຸ້ຍໂຢຢູ່ວ່າ ຈະບໍລິຫານຮ້ານຈັ່ງໃດ ຊິເຮັດຈັ່ງໃດກັບຮ້ານນີ້ ແລ້ວກະກັບຕຸ້ຍຊິພາກັນລົງມືໄປເຮັດນ້ຳແຈ່ວຂາຍແລ້ວເນາະ. ເພາະວ່າຕອນນີ້ມີຄົນຖາມເລື່ອງນ້ຳແຈ່ວມາຫຼາຍແຮງ ແບບນ້ອງອູໄປລ່ອງຊານກໍມີແຕ່ຄົນຖາມນ້ຳແຈ່ວ ໃຫ້ເອົານ້ຳແຈ່ວໄປສົ່ງ. ນ້ອງອູໄປວຽງຈັນກໍມີແຕ່ຄົນຖາມຫານ້ຳແຈ່ວຊີ້ນະທຸກຄົນ. ນ້ອງອູກໍຄິດວ່າໂຕນີ້ມັນຈະເປັນເມັດເງິນທີ່ງາມໃຫ້ເຮົາໄດ້ຫັ້ນນະ ເພາະວ່າຕອນນ້ອງອູຢູ່ວຽງຈັນຫັ້ນ ເຂົາເຈົ້າມີສອງສາຂາ ນ້ອງອູເອົາລົງແຄ່ສອງສາຂາ ນ້ອງອູຍັງເຮັດໃຫ້ເຂົາເຈົ້າບໍ່ທັນຊີ້ນະ. ແຕ່ຄັນຖ້າຊິເຮັດຈິງໆຈັງໆນີ້ ເຮົາຕ້ອງໄປເຮັດຢູ່ວຽງຈັນ ແລ້ວກະນ້ອງອູຊິໄປຕີຕະຫຼາດແຕ່ລະຮ້ານ ແຕ່ລະຮ້ານຢູ່ໃນວຽງຈັນຫັ້ນນະ ທີ່ຮ້ານໃຫຍ່ໆຫັ້ນນະ. ຄັນຖ້າເຮັດໄດ້ ຜະລິດໄດ້ກ່ອນ ແລ້ວຈັ່ງຄ່ອຍຊິໄປສະເໜີເຂົາຫັ້ນນະວ່າ ແບບເອົານ້ຳຈິ້ມເຮົາໄປລົງບໍ່ ອັນໃດອັນໃດຊີ້ຫັ້ນນະ. ຄັນຖ້າວ່າລົງໄດ້ ຫຼືວ່າເຂົາຮັບເຮົາປະມານຈັກຮ້ານນີ້ ເຮົາຈັ່ງຄ່ອຍມາວ່າກັນວ່າເຮົາຊິເຮັດຈັ່ງໃດຫັ້ນນະທຸກຄົນ. ກໍເລີຍວ່າຕອນນີ້ຫັ້ນຊິລົງທຶນເຮັດນ້ຳແຈ່ວກ່ອນ. ຮູ້ສຶກວ່າມີຄົນຖາມຫຼາຍ ໄປລ່ອງຊານກໍມີຄົນຖາມຫາແຕ່ນ້ຳແຈ່ວອູ່ລ່ອງຊານ. ຮ້ານໃດເຂົາກໍຖາມວ່າ ບໍ່ເອົາມາຂາຍລະບໍ່ ບໍ່ເອົາມາຂາຍລະບໍ່ ມີແຕ່ຄົນຖາມຫັ້ນທຸກຄົນ. ຫຼາຍໆຄົນກະ ບາງຄົນກໍວ່າບໍ່ແຊບ ບາງຄົນນີ້ກໍເຄີຍໃດ ເຄີຍແບບໄປເຈີນ້ອງອູ່ ແລ້ວກໍແບບຖາມວ່າ ອູ່ ຂໍຖາມເດີ ເຂົາກໍວ່າຊີ້ແຫຼະ ອັນນີ້ແມ່ນນ້ຳແຈ່ວນ້ອງບໍ່ ເຂົາກໍວ່າຊີ້. ເຮົາກໍວ່າແມ່ນ ແມ່ນນ້ຳແຈ່ວເຮົາຊີ້ແຫຼະ. ເອື້ອຍເວົ້າຕາມຕົງເດີ ມັນບໍ່ແຊບ ລາວກໍວ່າຊີ້ຫັ້ນແຫຼະ ລາວກໍວ່າຊີ້ແຫຼະ ມັນບໍ່ແຊບ ລາວກໍວ່າຊີ້ເນາະ. ອັນສຳລັບເອື້ອຍນີ້ ເອື້ອຍກິນບໍ່ໄດ້ເລີຍ ລາວວ່າມັນບໍ່ແຊບ ມັນຫວານ ມັນບໍ່ອັນໃດອັນໃດແຫຼະ. ບາງຄົນກໍວ່າແນວນີ້ ແລ້ວບາງຄົນເນາະ ບາດນີ້ນະ ບາງຄົນມາໄປເຈີນ້ອງອູ່ອີກ ອູ່ ອັນ ສາວອູ່ ອັນນີ້ແມ່ນນ້ຳແຈ່ວເຈົ້າບໍ່ ອັນນີ້ນະ. ໂດຍ ແມ່ນແລ້ວ ປ້າ ຂ້ອຍນະ ແຊບແທ້ແຊບວ່າ ມື້ຄືນນີ້ຂ້ອຍເອົາໄປກິນກັບຈຸ່ມປາ ແລ້ວຂ້ອຍເອົາໝາກເຜັດກັບກະທຽມໃສ່ໜ້ອຍໜຶ່ງ ກິນນະ ປ້າ ບັກແຊບໆ ເຂົາພັດວ່າແນວນີ້ຊີ້ນະ. ແຕ່ວ່າສ່ວນຫຼາຍກະເຮັດໄປຂາຍນະ ກະໝົດທຸກເທື່ອເດ້ ເຮັດໄປຂາຍກະໝົດທຸກເທື່ອ. ໂດຍສະເພາະເຮັດໃຫ້ຄົນມົ້ງຢູ່ລ່ອງຊານນີ້ນະ ນ້ອງອູ່ເອົາໄປວາງຂາຍຢູ່ຮ້ານຈັດຈຳໜ່າຍນະ ບາງຄົນນະ ເຂົາຊື້ສາມຕຸກສີ່ຕຸກພຸ້ນໃດ໋ ເອື້ອຍມອນວ່າ. ແຕ່ກີ້ນ້ອງອູ່ເຄີຍໄປສົ່ງເຂົາ ໄປສົ່ງເທື່ອລະ 20 ເທື່ອລະ 50 ເທື່ອລະ ທີແລກເຂົາກໍເອົາ 10 ໜຶ່ງກ້ອນ ຫຼັງຈາກນັ້ນກໍເພີ່ມຂຶ້ນເປັນ 20 ແລ້ວມັນເພີ່ມຂຶ້ນເປັນ 50 ຕຸກຊີ້ນະທຸກຄົນ. ແລ້ວບັດນີ້ມັນຫຼາຍຮ້ານເນາະ ມັນກໍໄດ້ຫຼາຍຮ້ອຍຊີ້ຫັ້ນນະ. ແລ້ວບັດນີ້ເຮົາກໍເລີຍວ່າ ຄັນຖ້າເຮົາເຮັດຈິງຈັງໄປທົ່ວທຸກ ເຂົາເອີ້ນອັນໃດວ່າ ໄປທົ່ວທຸກອັນ ທຸກບ່ອນຫັ້ນນະ ນ້ອງອູ່ຄິດວ່າມັນໜ້າຈະຂາຍໄດ້ທຸກຄົນ. ລອງອີກຈັກຕັ້ງໜຶ່ງທຸກຄົນ. ກໍມື້ນັ້ນກັບຕຸ້ຍລົມກັນຢູ່ວ່າ ຄັນຖ້າເຮົາບໍ່ລອງອີກ ເຮົາກໍຄືຊິບໍ່ຮູ້ຫັ້ນນະ. ບໍ່ເປັນຫຍັງດອກ ບໍ່ໄດ້ມາກໍບໍ່ເປັນຫຍັງ ນ້ອງອູ່ບໍ່ເສຍດາຍ. ແຕ່ວ່າຢ່າງນ້ອຍໃຫ້ນ້ອງອູ່ໄດ້ລອງກ່ອນ ເພາະວ່າເຮົາເຄີຍລອງເທື່ອໜຶ່ງນະ ມັນຕີຕະຫຼາດໄດ້ ມັນໄດ້ຫັ້ນນະທຸກຄົນ ນ້ຳແຈ່ວຫັ້ນນະ. ກໍເລີຍວ່າຊິລອງຈັກຕັ້ງໜຶ່ງເນາະທຸກຄົນເນາະ. ດຽວນີ້ບໍ່ໄດ້ຢ້ານຄວາມລົ້ມເຫຼວໃດ໋ ຢ້ານແຕ່ວ່າເຮົາບໍ່ລົງມືເຮັດ ແລ້ວເຮົາຊິເສຍດາຍໂອກາດນະທຸກຄົນ. ຊິຟ້າວເຮັດກ່ອນທຸກຄົນ ຊິວາງແຜນກັບຕຸ້ຍຢູ່ວ່າຊິເຮັດຈັ່ງໃດກັບການເຮັດໂຮງງານນ້ອຍໆ ເພາະວ່າຕ້ອງເຮັດບ່ອນຜະລິດດີໆ ແລ້ວກໍປ່ຽນກ່ອງ ເຮັດແພັກເກດຈິ້ງໃໝ່ງາມໆ ທັງໝົດເລີຍເນາະທຸກຄົນເນາະ. ຄັນຖ້ານ້ອງອູ່ເຮັດແລ້ວ ບາດນັ້ນນ້ອງອູ່ຊິຈຳໜ່າຍທາງຝັ່ງໄທເດີ. ຄັນຖ້າຜູ້ໃດທີ່ແບບວ່າເປັນ FC ນ້ອງອູ່ ຫຼືວ່າເຄີຍກິນແລ້ວຢາກກິນອີກຊີ້ຫັ້ນນະ ສາມາດສັ່ງກັບນ້ອງອູ່ໄດ້. ນ້ອງອູ່ຊິເອົາໄປທາງປະເທດໄທນຳ ຊິໃຫ້ຂົນສົ່ງຝາກໄປໃຫ້ທຸກຄົນ. ບອກເລີຍວ່າຫຼາຍໆຄົນວ່າ ຢ້ານບໍ່ສະອາດ ບໍ່ປອດໄພ. ໂອ້ຍ ທຸກຄົນ ລະເຮົາເຮັດກິນເຮັດຂາຍ ເຮົາກໍຕ້ອງເຮັດສະອາດຢູ່ແລ້ວເນາະທຸກຄົນເນາະ. ບໍ່ຕ້ອງຫ່ວງເລື່ອງນັ້ນເນາະທຸກຄົນເນາະ. ລາທຸກຄົນໄປກ່ອນເດີ. ເຈີກັນໃໝ່ຄລິບວິດີໂອໜ້າ. ບາຍບາຍ.